ཡ་གཟིགས་མོ་པ་ལྷན་རྒྱས་ཏེ་ནེ་ཉེ་ཞ་གཟིགས་སེ་འགྲོ་སན་ཏེ་ཡོད་འགྲོ་ལེ། ཏེ་ནེ་ཀྱ་འི་ལམ་པོ་ཏེ་ནེ་འི་ལམ་པོ་ཏེ་ནེ་ལིང་ཤེད་དོ་ལ་ལམ་པོ་ཆ་ནོག། འི་ཀ་ལམ་པོ་ཡ་ལེ། ཏེ་ནེ་ཡང་ལིང་ཤེད་དོ་ཚུགས་པ་ལམ་པོ་ཆ་ནོག། ཨ་ན་ཏི་ལིང་བེར་བེར་ཟེར་ནོག། ཨ་ཀོང་ཉག་པེ་ན་ལམ་པོ་ལིང་ཤེད་དོ་ཚུགས་པ་ཆ་འི་ལམ་པོ་ཆ་ནོག། ཏེ་ནེ་སྔན་མ་དག་ས་འི་ཆུ་ཉེ་རག་སེ་ལ་རྒྱབ་ན་གན་ཊ་2ལ་མེ་ནེ། འི་ཆུ་ལ་རྒྱབ་ན་ཅུ་ཅུ་གུ་རི་ལ་རྒྱབ་ན་གན་ཊ་2ལ་མེ་ནེ་ལྷེབ་ནོག། ཏེ་ན་གན་ཊ་ཕེད་ཅེ་ལྷེབ་ཤེས་ཅེ་ཨིན་ནོག་སམ་མ་རག་ད་བསམ་ཚུལ་པོ་ཤད་ཨིན། ཡ་ལེ་ཏེ་ནེ་དུས་ཁྱོང་ས་མཇུག་པེ་ཡ་ཅི་ཞུ་ཅེན་ཟེར་ན་ང་ཏེ་ནེ་ང་ཆོས་པིན་ཟེར་ཁན་པོ་ཏང་མ་སྤ་མེད་དེ་སྤེ་ར་ཨིན་ནོག། ཨིན་ནའང་ངས་ཏེ་ནེ་བསམ་ཚུལ་ཅིག་ང་མི་མང་སུ་ན་ཤད་པིན། ང་ཅི་རུ་བིང་སི་མེམ་བར་ཡོད་པིན་བསོད་ནམས་རྡོ་རྗེ། སྒང་པའི་སློབ་དཔོན་ཡོད་པིན་རྒྱན་ཏེ་སྤ་ཙི་པི་རྒྱན་ཟུར་པ་བསྟན་འཛིན་ཀ་ས་ནེ་ཁོང་ཟེར་ཏེ་ཀ་ན་དོ་ཙ་ན་སློབ་དཔོན་ཡོད་པའི་དུས་ལ་ཏེ་ནེ་ཟུར་པ་མཆོག་འཛིན་རུ་བིང་སྤ་པིན་སློབ་དཔོན་ཨིན་ནོག། ཁོང་བཞུགས་སེ་ཡོད་པའི་དུས་ལ་ཏེ་ནེ་འི་ཀ་ང་ཞ་ཏེ་ནེ་ཅི་ཡོད་འདུག་སེ་སྟོད་ན་ཞིག་ལིང་ཤེད་ལ་ཆ་ཆ་ཡོང་ཆ་ལ་ས་ར་ཡ་ཙོགས་ཤིག་ནང་ཅིག་དགོན་པའི་འི་ཀ་ས་ཀྱད་ཅིག་ཆུང་ཙིག་སལ་ཏེ་པིན། དོ་ཙ་ན་ཞུ་བ་ཕུལ་ལེ་ཞུ་བ་འཐེན་པིན། ཏེ་ང་ཞའི་སར་པན་ཟ་ཚེ་རིང་རྣམ་རྒྱལ་ལ་རུ་སྐད་ཆོས་པིན། ང་པན་ལ་པིན་ཏེ་དུས་ལ་ཏེ་ང་ཏང་འི་ཀ་ལམ་ཅོ་དུས་ལ་འི་ཀ་ང་རྒྱ་མཚོ་ཁ་ཚེ་པ་རྒྱ་མཚོ་ཨང་དུ་ཚབ་ན་ཡིན་པོ་པིན། ང་འི་ཀ་ཏེ་ནེ་ཏེ་ཙ་ན་ཏེ་ནེ་བར་མི་ལ་ལམ་ཅོ་ཁན་པོ་སྤོ་ན་ཅང་བསམ་འཕེལ་ལོ་པིན། སྤོ་ནེ་འཕྲིན་ལས་པིན། ཏེ་བེར་ཏེ་ནེ་འཕྲིན་ལས་ཁྱོངས་སེ་འི་ཀ་ཏག་ཏག་ཅོ་ཅོས་པིན། ཏེ་ནེ་དེའོ་ཅོས་སེ་དགོན་པ་ཞུ་ན་ཕུལ་ལེ་འི་ཀ་ཏག་ཏག་པོ་ཅོས་སེ་ཏེ་ནེ་ཁོང་དགོན་པའི་ཀ་ན་ཀ་སལ་ནེ་ནེ་ཏེ་འི་ཀ་ང་ཅ་ས་ར་ནང་པོ་ཅི་བར་ཚིགས་པིན་ཟེར་ན་ནང་པོ་དོ་ཙ་ན་ཕན་ལོག་ཤ་རུ་རུ་བིང་ལ་ཕན་ཅི་བར་ན་རུ་བིང་ལ་ལམ་མེད་པ་སང་ན་ཏེ་ནེ་ལོགས་སུ་སོང་པ་སང་ན་ང་རུ་སྐད་ཆོས་པིན་སར་པན་ས་བ་ཏེ་ནེ་སར་པན་སི་ཏེ་ཨ་ཅང་ན་ག་ཟུག་ཤིག་ཅོ་ཉན་ཆ་ནོག་ཟེར་པ་སང་ང་འི་ཀ་ང་ཏང་འདུག་སེ་སྟོད་ན་ཞིག་གོ་ཆ་ནོག། ཆ་ཆ་ཡོང་ཆ་ལ་འི་ཀ་ན་ཟངས་དཀར་ལ་ཆ་ཉན་ཆ་ནོག། ཏེ་ན་ལིང་ཤེད་ལ་ཏེ་ཤུམ་པ་ཏ་གོང་མ་འི་ཆུང་ཉེ་རག་ཞིང་ཅན་ཏེ་ནེ་ར་ལ་ཀུང་གར་སྐྱོད་ན་འི་ཀ་མལ་ཊི་པར་པོས་འདུག་ག་ཡ་ལེ། འི་ཀ་ན་འདུག་ག་སེ་རུ་བིང་ལ་ཆུ་ཆ་འི་ཀ་ན་ཧས་པ་ཏལ་ན་ཉེ་མོ་སུ་ཀུལ་ན་འི་ཀ་སུ་ཀུལ་པོ་ཉེ་མོ་སུ་ཀུལ་ལི་ཀ་ལ་རུམ་ན་ཉེ་མོ་སུ་ཀུལ་ལི་ཧོས་ཊལ་ན་ཉེ་མོ་ཧས་པ་ཏལ་ན་ཉེ་མོ་སོང་། ཇོ་མོ་དགོན་པ་ན་ཉེ་མོ་སོང་། དགོན་པ་ན་ཉེ་མོ་སོང་། ལིང་ཤེད་ལ་མི་ཊིང་ཡང་ང་ཏང་ཡོང་ང་ནོག། གོ་བ་ཅིག་ཅིག་སོང་པ་སང་ན་འི་ཀ་འི་སྟོད་ན་སྤོ་ཏེ་ཙ་ན་ང་ཆོས་པིན་ཟེར་ཁན་པོ་ཏང་སྤ་མེད་ཅིག་ཨིན་ནོག། ཨིན་ནའང་ད་ཡང་ཚིགས་པེ་ཡོངས་ཏང་རག་ཡོངས་པ་སང་ན་སོ་རི་གལ་ཏི་ཆ་ན་མབ་ཅོ་སོ་རི་ཟེར་དགོངས་པ་ཞུས། ཏེ་ནེ་དག་ས་འི་ལྟག་པེ་ན་དག་ས་འི་ཀ་ན་ད་ན་འི་ཀའི་ལྟག་པོ་ན་འི་ཡང་ཆུ་ཡོང་པེ་ཨ་ཟུག་ཤིག་འདུག་ཡ། ཆུ་ཡོང་ཆ་ཙོགས་ཤིག་མི་ནུག་པ། ཁ་ཡོང་ཙ་ན་ཁ་མང་པོ་ཡོང་ན་ཏེ་ཕི་ཡ་འི་ས་འོ་ཆ་ཏེ་འི་ཀའི་རྐང་པ་ཁྱེར་བཅུག་ན་འི་ཟུག་ཤིག་ཏེ་ནེ་ཁོང་དགེ་རྒན་གུན་ནི་སལ་མི་ཆོག་ཟེར་ལོ། རྡོ་ཤག་མ་མེ་ནེ་ཡང་གང་བོ་པ་སང་ཁྱེར་མི་ཆོག་ཟེར་འདུག། གང་བོ་པེ་ཡུལ་པེ་མ་རག་འདུག། དགོན་པེ་ས་ཀྱད་ཨིན་པ་སང་ན་ང་དགོན་པེ་ཀ་དག་ས་བླ་མ་ལ་ནི་ན་ཐུག་སེ་ཁོང་ང་ཞུ་བ་ཕུལ་ལེ་ཞུ་ན་ཐེན་ནེ་མཚམས་སེ་རེ་བ་ན་ཡང་པོ་ཏེ་ནེ་འི་ས་འོ་ཐེན་ན་མལ་ཊི་པར་པོས་ཅི་བ་ཅི་མལ་ཊི་པར་པོས་ཆེ་ནོག། ང་ཏང་རུ་བིང་སྤ་དགོན་པ་ས་ཀྱད་པོ་ཏིག་ཏིག་པོ་ཕན་ཆ་ནོག། ཁོང་ང་འི་ཤག་མ་ས་ཕན་ཆ་ནོག། ཉེ་མོ་ཆ་ཆ་ནོག། ཏེ་ཚང་མ་ང་ཏེ་མེད་ཆགས་སམ་སེ་ང་འི་ཟུག་ཤིག་ཞུ་ཡིག་བསམ་བློ་ཨིན། སྣང་བ་འཁོར་འི་ཟུག་ཤིག་ཅོ་ན་རྒྱལ་ཆ་ནོག་སམ་སེ་ཡ་ལེ། ཡ་ལེ་ཨ་མ་ཚོགས་པའི་ནང་ཨིན་ནོག། ལིང་ཤེད་ཨ་མ་ཚོགས་པའི་ནང་ཀ་ས་ལེ། ཏེ་ནེ་ད་ལོ་ཙམ་སོང་སེ་ནོག་ཟེར་ན་ཀ་ཏོ་ང་ཉན་ཆ་མེད་ན་རྒྱལ་ལ་ཅིག་མ་ཐོབ། རྒྱལ་ལ་ཐོབ་ན་ནི་ངེ་ཅ་གཟིགས་འབུལ་ལ་ཕུལ་ལེན་ཏེ་ཐུབ་པ་ང་དགོངས་པ་ས་ལ་ས་ཨ་མ་ཚོགས་པའི་ནང་པོ་ཕེད་ཅིག་འགྲུབ་སེ་ལོ་ཁ་ཅིག་སོང་སེ་ནོག་ཡ་ལེ། ཏེ་ནེ་མང་པོ་ཡང་ཞུ་བ་མེད་ནོག་ཡ་ལེ། དག་ས་ཨིན་ན།